ଆଜିର୍ ଭିଡିଓରେ ଆମେ ଜାନମା ସୁଭଦ୍ରା ଯୋଜନାର ଯେନ୍ ପଇସା ଆସବା, ଆପଣମାନେ ଜାନି ସାରିଛନ୍, NPCI clear ନାଇଁ ଥିଲେ ପଇସା ନାଇଁ ଆସେ। ଆଉ NPCI ଟା ହେଉଛେ ଯେନ୍ଟା କି ଆପଣଙ୍କର DBT। DBT ଯଦି ଖାତାରେ ଲିଙ୍କ୍ ନାଇଁ ଥିବା ବେଲେ ପଇସାଟା ଖାତାକେ ନାଇଁ ଆସେ। ତ ସେଥିର୍ଲାଗି ଆପଣଙ୍କର DBT ଟା ଲିଙ୍କ୍ ଅଛେ କି ନାଇନ ଆପଣଙ୍କର ଖାତାରେ, NPCI clear ଅଛେ କି ନାଇନ ଯେ ଆପଣ ଚେକ୍ କେନ୍ତା କରବେ। ତ ଆସୁନ୍, ଇ ମୋବାଇଲରେ ଯେନ୍ଟା କି ଆପଣ ଭିଡିଓ ଦେଖୁଛନ୍, ଇ ମୋବାଇଲରେ ହିଁ ଜାନବେ ଯେ ଆପଣମାନେ ଚେକ୍ କେନ୍ତା କରବେ NPCI ଆପଣଙ୍କର କ୍ଲିୟର ଅଛେ କି ନାଇନ, DBT ଟା ଲିଙ୍କ୍ ଅଛେ କି ନାଇନ। ତ ସେଥିର୍ଲାଗି ଦେଖୁନ୍, ପହେଲା ଆପଣ କାଣା କରବେ, ମୋବାଇଲକେ ଯିବେ। ଯେନ୍ ମୋବାଇଲରେ ଭିଡିଓ ଦେଖୁଛନ୍, ଆପଣ ସେ ମୋବାଇଲରେ ଜାନବେ ଅତି ଆରାମରେ। ଚାଲୁନ୍ ଯିମା ଟପିକ୍ ଉପରକେ। ଦେଖୁନ୍, ସେଥିର୍ଲାଗି ଆପଣ ପହେଲା ଯିବେ, ମୋବାଇଲ କଲା ପରେ କ୍ରୋମ୍ ବ୍ରାଉଜର ଓପନ୍ କରବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ଇନୁ ଆପଣମାନେ ଲେଖିଦେବେ UIDAI। କାଣା ଲେଖବେ? UIDAI ବୋଲିକରି ଲେଖବେ, ଠିକ୍ ଅଛେ। ଦେଖୁନ୍, ଇନୁ ଆପଣମାନେ ସର୍ଚ୍ଚରେ ଲେଖବେ UIDAI। UIDAI ଲେଖିକରି ଆପଣମାନେ ସର୍ଚ୍ଚ କରବେ। ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଆସବା। ଇନ ଯେନ୍ ଆପଣକେ ଲାଙ୍ଗୁଏଜ ସିଲେକ୍ଟ କରବା ଲାଗି କହେବା, ଇନ ଆପଣ ଇଂଲିଶ ଉପରେ ଟଚ୍ କରିଦେବେ। ଇଂଲିଶ ଉପରେ ଯେତେବେଲେ ଟଚ୍ କରୁଛନ୍, ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଖୁଲିଯିବା। ତାପରେ ଆପଣମାନେ ତଲକେ ତଲ, ତଲକେ ତଲ ଟିକେ ଯିବାର ଅଛେ। ତଲକେ ତଲ ଯେତେବେଲେ ଯାଉଛନ୍, ଚେକ୍ ଆଧାର ଷ୍ଟାଟସ୍ ଉପରେ ଆପଣକେ କ୍ଲିକ୍ କରବାର ଅଛେ। ଚେକ୍ ଆଧାର ଷ୍ଟାଟସ୍ ଉପରେ ଯେତେବେଲେ ଆପଣମାନେ କ୍ଲିକ୍ କରବେ, ଦେଖୁନ୍, ଯେନ୍ଟା କି ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ଟା ଖୁଲିଯିବା। ଇ ଭଳିଆ ଯେତେବେଲେ ଆପଣଙ୍କର ଇଣ୍ଟରଫେସ୍ଟା ଖୁଲୁଛେ, ଦେଖୁନ୍, ଇନ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ତଲକେ ତଲ, ତଲକେ ତଲ ଆଉ ଯିବେ। ତଲକେ ତଲ ଯେତେବେଲେ ଯାଉଛନ୍, ଇନ ଆପଣଙ୍କର ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ବୋଲିକରି ଲେଖା ଆସବା। ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଉପରେ ଆପଣମାନେ କ୍ଲିକ୍ କରବେ। ଠିକ୍ ଅଛେ, ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଉପରେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଦେଖୁନ୍, ଯେନ୍ଟା କି ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଆସବା। ଇନ ଆପଣଙ୍କର ଆଧାର ନମ୍ବରଟା ଦେଇଦେବେ। ଆପଣ ଯାହାଟା ଚେକ୍ କରବା ଲାଗି ଚାହୁଁଛନ୍, NPCI ଟା, DBT, ତ ସେଟା ଆପଣମାନେ ଇନ ଦେଇଦେବେ। ଠିକ୍ ଅଛେ, ଆଧାର ନମ୍ବରଟା ଦେଇଦେବେ। ଦେଖୁନ୍, ଏଇ ଭଳିଆ ଦେବେ। ଦେଇଦେଲା ପରେ ଦେଖୁନ୍, ଆଧାର ନମ୍ବର, ଏଇ କ୍ୟାପଚା କୋଡ୍ ଯାହା ଅଛେ, ଇନୁ ଆପଣମାନେ ଏଇ କ୍ୟାପଚା କୋଡ୍ଟାକେ ଫିଲ୍ଅପ୍ କରିଦେବେ। କ୍ୟାପଚା କୋଡ୍ରେ ନମ୍ବର ଥିଲେ ନମ୍ବର ଦେବେ, ତାପରେ ଆପଣଙ୍କର ABCD ଥିଲେ ABCD ଦେଇଦେବେ। ଠିକ୍ ଅଛେ, ଦେଖୁନ୍, ଇ ଭଳିଆ ଦେଇ ସାରିଲା ପରେ ଲଗ୍ଇନ୍ ୱିଥ୍ OTP ଉପରେ କ୍ଲିକ୍ କରବେ। ଲଗ୍ଇନ୍ ୱିଥ୍ OTP ଉପରେ କ୍ଲିକ୍ କଲେ ଆପଣଙ୍କର ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ ଆପଣଙ୍କର ଆଧାର କାର୍ଡରେ, ସେ ନମ୍ବରକେ ଗୁଟେ OTP ଆସବା। ସେ OTPଟାକେ ଆପଣ ଇନୁ ଫିଲ୍ଅପ୍ କରବାର ଅଛେ। ଦେଖୁନ୍, OTP ଆସିଯାଇଛେ, ସେ OTPକେ ଆପଣମାନେ ଇନୁ ଦେଇଦେବେ। କପି କରି କରି ପେଷ୍ଟ ନାଇଁ କରବେ, କପି ପେଷ୍ଟ କଲେ ଆପଣଙ୍କର ନାଇଁ ହୁଏ। ଆପଣ ଡାଇରେକ୍ଟ ଏଇଟା ଯେନ୍ଟା କି ଲେଖିଦେବେ। ଲେଖିଦେଲା ପରେ ଲଗ୍ଇନ୍ ଉପରେ ଆପଣ କ୍ଲିକ୍ କରବେ। ଲଗ୍ଇନ୍ ଉପରେ ଯେତେବେଲେ କ୍ଲିକ୍ କରୁଛନ୍, ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଖୁଲବା। ଇନ ଯେନ୍ଟା କି ଦେଖିପାରୁଥିବେ, ଇ ଭଳିଆ ଆପଣଙ୍କର ଆସିଯିବା। ଆଉ ଥରେ ଯେନ୍ଟା କି ଆସିଲା ପରେ ଆଉ ଥରେ ଆପଣକେ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଉପରେ କ୍ଲିକ୍ କରବାର ଅଛେ। ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଉପରେ କ୍ଲିକ୍ କଲେ ଇନ ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଖୁଲବା। ଇନ ଆପଣଙ୍କର ଶୋ କରୁଥିବା ଦେଖିପାରୁଥିବେ, ଇନ ଆପଣ ଜାନିଯିବେ ଯେ ଆପଣଙ୍କର ବ୍ୟାଙ୍କ ସିଡ଼ିଂ ଯେନ୍ DBTଟା ଆକ୍ଟିଭ୍ ଅଛେ କି ନାଇନ। କେନ୍ତା ଜାନବେ? ଦେଖୁନ୍, ଇନ ଆପଣଙ୍କର ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଆକ୍ଟିଭ୍ ଲେଖବାର ଅଛେ। ଯଦି ଆକ୍ଟିଭ୍ ଲେଖୁଛେ, ଆପଣ ଜାନବେ ଯେ ଆପଣଙ୍କର NPCI DBTଟା କ୍ଲିୟର ଅଛେ, ଆପଣଙ୍କର DBT clear ଅଛେ। ଆର୍ ଯଦି ଆପଣଙ୍କର ଇନ ଡିଆକ୍ଟିଭ୍ ଲେଖୁଛେ, ଆପଣ ଜାନବେ ଯେ ଆପଣଙ୍କର କ୍ଲିୟର ନାଇନ। ତ ଆପଣ ସାଙ୍ଗେ ସାଙ୍ଗେ ଯାଇକରି ଆଜି ଯେନ୍ଟା କି ଲାଷ୍ଟ ଡେଟ୍ ଅଛେ DBT clear କରାବା ଲାଗି, ଆପଣମାନେ ଯାଇକରି କ୍ଲିୟର କରିଦଉନ୍ ବ୍ୟାଙ୍କକେ। ଆଉ ଇଟା ଯେନ୍ଟା କି କେନ୍ ବ୍ୟାଙ୍କରେ ଆପଣଙ୍କର NPCI clear ଅଛେ, DBTଟା ଚାଲୁଛେ ଯେ ସେ ଖାତାରେ ଆପଣଙ୍କର ବ୍ୟାଙ୍କ ଅଫ୍ ଇଣ୍ଡିଆ ଇଟା ଯେ ଦେଖଉଛେ, ଆପଣଙ୍କର ବି ଇ ଭଳିଆ ଇନ ଦେଖାବା, ଇନ ଆପଣଙ୍କର ଆଧାର ନମ୍ବର ଦେଖାବା। ଆପଣମାନେ ବି ଇ ଭଳିଆ ମୋବାଇଲରେ ଚେକ୍ କରି କରି ଜାନି ଦଉନ୍। ଆପଣଙ୍କର ବି ଯଦି ଇ ସବୁ କ୍ଲିୟର ଥିବା ବୋଲେ ଆପଣ ବି ସୁଭଦ୍ରା ଯୋଜନାର ପଇସା ପାଇପାରବେ।